ଏ ମାଷ୍ଟର ଆସନ୍ତୁ, ମାଷ୍ଟର ଆସନ୍ତୁ। ନମସ୍କାର, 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 ନମସ୍କାର। ସବୁ ଦର୍ଶକମାନଙ୍କୁ ଫେର୍ ଥରେ ନମସ୍କାର। ଆଉ ସମସ୍ତଙ୍କୁ ଶୁଭ ସକାଳ। ଆମେ ଆଜି ରାତିରେ ପ୍ରୋଗ୍ରାମ କରିଥିଲୁ ଆମର ଗୋଲାମୁଣ୍ଡା ବ୍ଲକ, ଆଉ ଏଇଟା କି ଆମଗୁଡ଼ା। ଆମଗୁଡ଼ା ଗାଁରେ ଆମର ସରାପ ବାବୁ ଘରେ ତାଙ୍କର ପୁଅମାନକେ ଆଜି ବାର୍ଷିକ ଉତ୍ସବ କଲେ ବୋଲେ ଗୋଟେ ବର୍ଷ ପୁରଲା। ଦୁଇଟା ପୁଅ ହେଇଛେ ତାଙ୍କର ଘରେ, ଯାଆଁଲା ପୁଅ। ତ ବହୁତ ସୁନ୍ଦର କରି ଆୟୋଜନ କରିଥିଲେ। ହଜାର ହଜାର ଦର୍ଶକ, ଏଡ଼େ ବଡ଼ ଗ୍ରାଉଣ୍ଡ ଫିଲ୍ଡରେ ପୁରା ଦର୍ଶକମାନେ ପୁରା ଫୁଲ୍ ଭରିଥିଲେ। ଯେଡ଼େ ଦୁର୍ଗା ପୂଜା ମଣ୍ଡପ ମାନେ ଯେଡ଼େ ପ୍ରୋଗ୍ରାମ ହେବାର କଥା, ସେନ୍ତା ଆଜି ଗୋଟେ ଏଇଟା ଆଟ ଜାଗାଟେ, ଧାନ କମଉଥିଲେ ଆଗେ ଧୁଲି ପଟରେ। ତ ଇନେ ଚେଛା ପୁଛା କରି କରି ସୁନ୍ଦର କରି କରି ଭୋଜି ପାତି ଇନେ ହେଇଥିଲା। ଆଉ ସଂକୀର୍ତ୍ତନ ମଣ୍ଡଳୀ ସମସ୍ତେ ଆସିଥିଲେ। ଆଉ ଇ କଳାହାଣ୍ଡିରେ ଯେତେ ନାଟ ଅଛନ୍ ଆମର, କାଁ କାଁ? ଯମୁନା ବାହାଲ। ଯମୁନା ବାହାଲ, ଯେତେ ବି ଇ ପାଖେ ଆଖେ କେନ୍ କେନ୍ ନାଟ, ମୁଇଁ ତ ଯମୁନା ବାହାଲ ନାଟକେ ମୁଇଁ ମନେ ପଡ଼ଲା କହୁଛେଁ। ତ ସେନର୍ କଳାକାର ମାନେ ବି ଆସିଥିଲେ ଦେଖବାର୍ ଲାଗି, ସବୁ ଭେଟ୍ ସାକ୍ଷାତ ହେନୁ। ସେନ ମ୍ୟାନେଜର ବାବୁ ଆସିଥିଲେ, ବହୁତ ସୁନ୍ଦର କଥାବାର୍ତ୍ତା ହେନୁ। ଆମର ଜାତି ଆତ୍ମାର ଲୋକ ସେମାନେ ବି, ତ ସୁନ୍ଦର କରି କଥାବାର୍ତ୍ତା ହେଲେ। ଆଉ ଯେବେ ବି ଆଉ ଭେଟ୍ ପଡ଼ମା ସେ ଆଜ୍ଞା ମାନଙ୍କର ସାଙ୍ଗେ। ଆଉ ଆମର ପାର୍ଟିକେ ଆମର ନୂଆ ଦୂତୀ ଆସିଛନ୍, ଆମର କାଣା ଯେ ଆମର ଗୁଡୁ ଦା ନାଇଁ ନା, ତ ସେମାନେ ଛୁଟିରେ ଅଛନ୍। ସେମାନେ ଆସବାର୍ ତକ୍ ଆମର ଲାଲା ଦା ପ୍ରୋଗ୍ରାମ କରବେ ଆମର ପାର୍ଟିରେ। ଆଉ ସେମାନେ ତାଙ୍କର ପାର୍ଟିର ନାଁ ହଉଛେ ଭୈରାଜପୁର ପାର୍ଟି, ସେ ଦଣ୍ଡର ନାଁ କେନା? କାଣା? ପାର୍ଟି ନାଁ ଟିକେ ମନେ ନାଇଁ ନା। ତ ସେ ତାଙ୍କର ନାଁ ତ, ତାଙ୍କର ଦଣ୍ଡଟା ୟୁଟ୍ୟୁବରେ ବି ନାଇଁ ଆସବାର୍ ତ। ତ ସେନ ବି ଭୈରାଜପୁର ବୋଲିକରି ଗୋଟେ ପାର୍ଟି ଅଛି ଆମର ରାଜଖଡ଼ିଆର ଦୁଆଝର ପାଖ, ସେନ ଅଭିନୟ କରସନ୍ ଆମର ଲାଲା ଦା। ଆଉ ଯେତେବେଲେ ଆମେ ଶିଖୁଥିନୁ, 2-3 ବର୍ଷ ହଉଥିଲା ଆମକେ ପ୍ରୋଗ୍ରାମ କରବାର୍ କା, ସେ ସମୟରେ ବି ଆସିକରି କେତେ ଦିନ ଆମକେ କାମ ଚଲେଇଥିଲେ ଆଗେ ବି। ତ ବହୁତ ବଢ଼ିଆ ତାଙ୍କର ଅଭିନୟ ବି। ତ ଆଜି ଆମେ ପ୍ରୋଗ୍ରାମ ଯିମା, ଆଜି କେତେ ତାରିଖ ନୁ? 12। 12 ତାରିଖ ଆମର୍ କେ ଗାଁ ପାଖେ ବେତେର। ତ ଯେତେ ବି କେ ଗାଁ ଏରିଆର ଦର୍ଶକମାନେ ମା ବେଞ୍ଜାରନ୍ ଦଣ୍ଡ ନୃତ୍ୟକେ ଭଲ ପାଏସନ୍, ସମସ୍ତଙ୍କୁ ବିଶେଷ ବିଶେଷ ଅନୁରୋଧ, ସମସ୍ତେ ଆସବେ, ପ୍ରୋଗ୍ରାମ ଦେଖମା, ଏନ୍ଜୟ କର୍ମା, ମସ୍ତି କର୍ମା। କିଛି କିଛି ସମ୍ବଲପୁରୀ, ଅଧିକ କରି କରି ପୁରାଣ ଆଉ ହିନ୍ଦୀ ସମ୍ବଲପୁରୀ ସମସ୍ତ ଯେନ୍ତା ଚାହବେ ଆପଣମାନେ, ହେନ୍ତା ପ୍ରୋଗ୍ରାମ ଆପଣମାନଙ୍କୁ ଆମେ ଦେଖାମା। ଆଉ ଏନ୍ତା ସବୁବେଲେ ମା ବେଞ୍ଜାରନ୍ ଦଣ୍ଡ ନୃତ୍ୟକେ ପ୍ୟାର ଦେଇଥିବେ ବୋଇଲେ ଆମେ ନୂଆ ନୂଆ ଶାସ୍ତ୍ର, ନୂଆ ନୂଆ ଗୀତ ଆପଣମାନକେ ଶୁଣଉଥିମୁ। ଆପଣମାନଙ୍କର ଆଶୀର୍ବାଦ ଆମର ମୁଣ୍ଡ ଉପରେ ଥାଉ। ଇ ମାସେ ତ କଣ୍ଟିନ୍ୟୁ, ସବୁ ମାସେ ତ ଆମର 30କେ 30, 28 ଦିନ ମାସରେ 28 ଦିନ। ଇ ମାସଟା ହଉଛେ 31 ଦିନିଆ ମାସ। ତ 31 ଦିନକେ 31 ଦିନ ଆମର ପ୍ରୋଗ୍ରାମ ହେଇସାରିଛେ ଇ ମାସେ। ଆଉ ଏପ୍ରିଲରେ ବି ହେଇଗଲାନ 15ଟା ପ୍ଲସ୍, 15ଟା ପ୍ଲସ୍ ହେଇଗଲାନ। ତ ଇ ମାସ ସରୁ ସରୁ ସେ ମାସ ବି ବୁକିଂ ହେଇଯିବା। ତ ଆମର ପୂର୍ଣ୍ଣା କୃଷ୍ଣ ଅଛନ୍, ଆମର କୁଣ୍ଠ ଦାଦା, ଦୁଇ ପଦ କହବେ ଆଉ ଦର୍ଶକମାନଙ୍କର ଲାଗି ବଢ଼ିଆ ଗୀତଟେ ଶୁଣାବେ, ଯେନ୍ଟାକି ଖୁସି ଲାଗ୍ବା। ନମସ୍କାର ଦର୍ଶକ ବନ୍ଧୁ, ଆଜି ଆମର ଦୂତୀ, ନୂଆ ଦୂତୀ ଟିକେ ଆସିଛନ୍, 2-4 ଦିନ ହେଲା ସେମାନେ କରୁଛନ୍, ଟିକେ ମନା ବୁଝା ନାଇଁ କରି ପାରିଛନ୍ ଉତ୍କଣ୍ଠ ଭାଇ ତ, ହେଥିର୍ଲାଗି ଆଜି ଗୋଟେ ମୁଇଁ ଗୀତ ଟିକେ ବୁଝାବା ଗୀତ ଗୋଟେ ଦୂତୀକେ ପଠାବା ଗୀତ ଗୋଟେ ତାଙ୍କର କହି ଦଉଛେଁ। ଜାନ ଦୂତୀ ଜାନ ତୁଲୋ, ଜାନ ରାଧା ସଦନ। ଜାନ ଦୂତୀ ଜାନ ତୁଲୋ, ଜାନ ରାଧା ସଦନ। ଆନି ଭେଟ କରାବାରେ, ଆନି ଭେଟ କରାବାରେ ମୋହର ସଦନ। କେ ରେ? ଜାନ ଦୂତୀ ଜାନ ତୁଲୋ, ଜାନ ରାଧା ସଦନ। ଜାନ ଦୂତୀ ଜାନ ତୁଲୋ, ଜାନ ରାଧା ସଦନ। ଆଗୋ ରାଧା ବିନା କେହି ଅନ୍ୟ ନାହିଁ ଦୂତୀ ମୋର ମନ। ରାଧା ବିନା କେହି ଅନ୍ୟ ନାହିଁ ଦୂତୀ ମୋର ମନ। କହେବୁ ଯାଇ ମୋର୍ ମାଇକେ, କହେବୁ ଯାଇ ମୋର୍ ମାଇକେ, ପଠେଇଛ ନନ୍ଦର ନନ୍ଦନ। ଆରେ! ଜାନ ଦୂତୀ ଜାନ ତୁଲୋ, ଜାନ ରାଧା ସଦନ। ଜାନ ଦୂତୀ ଜାନ ତୁଲୋ, ଜାନ ରାଧା ସଦନ। ଆଗୋ ରାଧା ବିନା କେହି ଅନ୍ୟ ନାହିଁ ଦୂତୀ ମୋର ମନ। ରାଧା ବିନା କେହି ଅନ୍ୟ ନାହିଁ ଦୂତୀ ମୋର ମନ। କହେବୁ ଯାଇ ମୋର୍ ମାଇକେ, କହେବୁ ଯାଇ ମୋର୍ ମାଇକେ, ପଠେଇଛ ନନ୍ଦର ନନ୍ଦନ। ଜାନ ଦୂତୀ ଜାନ ତୁଲୋ, ଜାନ ରାଧା ସଦନ। ଆଗୋ ଦୂତୀ ଯାଇ କଥା ମାନି, ଧରି କହୁଛି ତୋର ପାଣି। ଆହା! ଦୂତୀ ଯାଇ କଥା ମାନି, ଧରି କହୁଛି ତୋର ପାଣି। କହଇ ଅର୍ଜୁନ କୁମାର, କହଇ ଅର୍ଜୁନ କୁମାର, ମାନି ମୋ ବଚନ। ଜାନ ଦୂତୀ ଜାନ ତୁଲୋ, ଜାନ ରାଧା ସଦନ। ଜାନ ଦୂତୀ ଜାନ ତୁଲୋ, ଜାନ ରାଧା ସଦନ। ନମସ୍କାର ଦର୍ଶକ ବନ୍ଧୁ। ନମସ୍କାର। ଆମର ଭୁଲ ହେଇଥିଲେ ବି କ୍ଷମା କରବେ। କ୍ଷମା କରବେ। କାଏଁ କାଜେ ଗୀତ ସବୁଦିନ ନେଇ ଗାଇବାର ନା, ହେଥିଲାଗି ମନେ ବି ନେଇ ପଡ଼େ, ଆଗେ ପଛେ ହେଇଯାଏସି। ଆଉ ଆଜି ଆସବ ଲେତେର ଗାଁକେ। ଆଜି ଆସନ୍ ଲେତେର ଗାଁକେ, ପ୍ରୋଗ୍ରାମ ଦେଖବେ, ମଜା ମସ୍ତି କର୍ମା, ପୁରା ସକାଳ ପଇଦେମା। ଟିକେ ଟିକେ ଥଣ୍ଡା ଲାଗୁଛେ, ସଜେଇ ପିଠେଇକିରି ଆସବେ ଆପଣମାନେ। ନମସ୍କାର। ସମସ୍ତଙ୍କୁ ଫେର୍ ଥରେ ନମସ୍କାର। ସରିଲା। ବଡ଼ ବଡ଼।